ນີ້ສີແດງໃດ໋ ກາກ່ຽວຄອນຕີເດ້ຂ້ອຍນີ້ໃດ໋ ອວະນີ້ເປັນກາກ່ຽວຄອນຕີໃດ໋ ອວະນີ້ບໍ່ແມ່ນສີເທົາໃດ໋ ອວະນີ້ ບັກສີວ່າເດ້ ນີ້. ດັ່ງນັ້ນພີ່ນ້ອງ ຂ້າພະເຈົ້າຊິມາຕອບລູກຫຼານຖາມມາວ່າ ພໍ່ຫຼວງ ອັນກາພັກເຮົາ ທຸງພັກເຮົານີ້ ກາກ່ຽວຄອນຕີແມ່ນຂອງພັກຂອງອັນນັ້ນເຮົາແມ່ນບໍ່ ກາພັກເຮົາແມ່ນບໍ່ ເພິ່ນວ່າ. ເດັກນ້ອຍທີ່ຈົບມັດທະຍົມໄດ້ນີ້ນະ ຈົບອຸດົມໄດ້ນີ້ ບໍ່ຈັກວ່າກາກ່ຽວຄອນຕີແມ່ນຫຍັງ. ດຽວ ແລ້ວຊິກັບມາຫາຮຸນເຊັນໃໝ່ ຈະມາເວົ້າໃຫ້ລູກຫຼານເຂົ້າໃຈກ່ອນ ເພາະຖາມມາທາງຫຼັງ ຖາມມາຫຼາຍ ຂຽນຂຶ້ນມາຫຼາຍ ແຕ່ລະຄົນຕອບໄປຄົນລະທີບຄົນລະແດນ ບໍ່ຈັກວ່າກາກ່ຽວຄອນຕີແມ່ນຫຍັງ. ກາກ່ຽວຄອນຕີແມ່ນສັນຍະລັກຂອງໂຊວຽດ ຂອງມາກ ເລນິນ ຂອງຄານ ມາກ ກາກ່ຽວຄອນຕີນີ້ນັ້ນ. ອັນນີ້ແມ່ນເສດຂອງຣັດເຊຍ. ຣັດເຊຍເຂົາເຕະຖິ້ມແລ້ວ ເຂົາບໍ່ເອົາ ອັນນີ້ນະ ເຂົາບໍ່ເອົາເປັນທຸງຊາດແລ້ວ ເຂົາທຸງຣັດເຊຍໃໝ່ແລ້ວ ເຂົາບໍ່ເອົາ ທຸງຄອມມິວນິດເຂົາກໍບໍ່ເອົາ. ຣັດເຊຍບໍ່ເອົາແລ້ວ ຄອມມິວນິດນີ້ນະ ຫຼອກໃຊ້ມັນຊື່ໆ. ຄອມມິວນິດນີ້ກໍເຈັ້ງແລ້ວ ໄປບໍ່ລອດໃນຣັດເຊຍນັ້ນ. ບັກປູຕິນບໍ່ເອົາ ຄອມມິວນິດນະ ມັນຕັດຖິ້ມເບິດແລ້ວ. ເຂົາຮ້ອງວ່າເສດ ເສດຂອງຣັດເຊຍ ສອດເສດຂອງໂຊວຽດນັ້ນແຫຼະ. ໂຊວຽດຕາຍໄປແລ້ວ ກາກ່ຽວຄອນຕີກໍຕາຍໄປນຳ. ແຕ່ບັກລາວແດງໄປບູຊາຍັນໄວ້ ເອົາມາເປັນພະພຸດທະເຈົ້າ. ກາກ່ຽວຄອນຕີນັ້ນມັນເສດເຫຼືອຂອງໂຊວຽດ. ພວກລາວແດງບໍ່ຮູ້ຈັກທີບ ວ່າເປັນທຸງພັກໂຕເອງວ່າຊັ້ນ. ຟັງຄັກໆເດ້ ຟັງຄັກໆເດ້ ພວກເຈົ້າຄົນລາວ. ບໍ່ຈັກ ເດັກນ້ອຍປະຫຼໍປະແຫຼຂຶ້ນມາ ບໍ່ຮູ້ທີບຮູ້ແດນ ບໍ່ຈັກທີບຈັກແດນ ບໍ່ຮູ້ຈັກຜູ້ໃຫຍ່ໄມ້ສູງ ບໍ່ຈັກເຖົ້າຈັກແກ່. ເດັກນ້ອຍບໍ່ຟັງຄວາມເຖົ້າຄວາມແກ່ ບໍ່ເທົ່າຄວາມພໍ່ຄວາມແມ່. ຜີແກ່ເຂົ້າມໍລະດົກ ສູເອີຍ ສູຊິຕາຍທຸກຕາຍຍາກ ຖ້າສູຍັງບໍ່ຮູ້ຈັກ. ດຽວນີ້ນະ ໂລກມັນກຳລັງຜັນໄປ ສູຊິຕາຍທຸກຕາຍຍາກ ສູຊິຕົກໃນໝໍ້ນະລົກໝົກໄໝ້. ຄົນບໍ່ຟັງຄວາມພໍ່ຄວາມແມ່ ຄວາມເຖົ້າຄວາມແກ່ ຜີແກ່ເຂົ້າໝໍ້ນະລົກ ພີ່ນ້ອງ. ນີ້ ບໍ່ຈັກຮອດວ່າທຸງຊາດ ບໍ່ຈັກຮອດວ່າທຸງພັກ. ຊາດໂຕເປັນຈັ່ງໃດ ມາຈັ່ງໃດ ບໍ່ຮູ້. ຮູ້ຈັກແຕ່ໃບກະທ່ອມ ຮູ້ຈັກແຕ່ກັນຊາ ຮູ້ຈັກແຕ່ແມ່ນຫຍັງ ຄໍລາເຈນ ຮູ້ຈັກແຕ່ແບບນີ້ ຮູ້ຈັກແຕ່ເປີດເພງດັງໆ ດິ້ວໆກັນນັ້ນລະ ຮູ້ຈັກອັນນັ້ນ. ພໍ່ແມ່ຈັກເອົາເງິນມາແຕ່ໃສມາໃຫ້ ບໍ່ຈັກ ກິນ ບ້າຕາຍກໍມີ ຈູດເຮືອນພໍ່ແມ່ໂຕເອງກໍມີ. ຄົນລາວມັນເປັນແບບນີ້ແລ້ວ ມັນບໍ່ຮັກຊາດໂຕເອງແລ້ວ ມັນຈະບໍ່ຮັກຮອດຊີວິດມັນເອງແລ້ວ ມາມາ. ດັ່ງນັ້ນ ພວກທີ່ເປັນຄົນດີ ກັບຂວດເບຍ ພວກທີ່ເປັນຄົນດີຕື່ນສາ ພວກເຈົ້າຕື່ນສາ ລຸງບອກ ປະສົບການຂອງລຸງນີ້ນະ ບອກໃຫ້ພວກເຈົ້າເຂົ້າໃຈ. ເສຍສະຫຼະເວລາມາເສຍນ້ຳລາຍນຳພວກເຈົ້ານີ້ແຫຼະ. ບອກຍາກທີ່ສຸດ ລູກທີ່ບອກຍາກທີ່ສຸດ ຫຼານເຫຼນທີ່ບອກຍາກທີ່ສຸດ ຄືປະເທດລາວເຮົານີ້ແຫຼະ. ມັນເປັນແບບນີ້ແຫຼະ ມັນໂພດມັນເຫຼືອ. ປະເທດທີ່ເບິດໄປແລ້ວ ພວກເຈົ້າຮູ້ຈັກບໍ່ ເວົ້າວ່າເສດຖະກິດມັນທຸກແບບໃດ ມັນຍາກແບບໃດ? ເປັນຫຍັງເຮົາຈັ່ງທຸກ? ເປັນຫຍັງເງິນຈັ່ງເຟີ້? ເປັນຫຍັງຫົນທາງຈັ່ງເປື້ອນ? ກໍຍ້ອນການປົກຄອງ ການບໍລິຫານ ຍ້ອນຜູ້ນຳບໍ່ດີ. ນັ່ງຕາຍຢູ່ໃນສະພາ ນັ່ງຕາຍຢູ່ໃນກະຊວງທະບວງກົມ ບໍ່ເຮັດຫຍັງ. ມີແຕ່ສໍ້ລາດບັງຫຼວງກິນ ມີແຕ່ຍົກຍໍປໍປັ້ນ ເມົາແຕ່ຍ້ອງກັນຈົນຮອດມື້ຕາຍ. ແຖມຍັງໄປຍົກເອົາແກວມາເປັນບັນພະບຸລຸດ. ບັກທອງລຸນກະແກວ ບັກສອນໄຊກະແກວ ບັກຄຳໄຕກະແກວ ບັກອັນໃດກະແກວເບິດ. ແກວມີອຳນາດ. ຄົນລາວເປັນຫຍັງ? ຄົນລາວກໍເປັນທາດ. ຮູ້ຈັກແລ້ວບໍ? ແລ້ວປານນັ້ນອ້າງຕົວວ່າປົດປ່ອຍ 50 ປີລະປົດປ່ອຍ ປົດປ່ອຍໄປສູ່ຄວາມຫາຍະນະ ປົດປ່ອຍໄປຢູ່ຄວາມລົ້ມຈົມ ປົດປ່ອຍໄປຢູ່ຄວາມຕົກຕ່ຳ ກຽດສັກສີບໍ່ມີ. ຄົນລາວຕ້ອຍຕ່ຳ ກຽດສັກສີ ກາຍໄປເປັນທາດຊາດອື່ນ. ນີ້ຫວາການປົດປ່ອຍ? ຖາມແດ່ ຄົນລາວມີສິດມີສຽງເວົ້າຫຍັງແດ່? ເຮັດຫຍັງແດ່? ພີ່ນ້ອງເຂົ້າໃຈບໍ່? ແຕ່ຕອນນີ້ ຮ ຮ້ອນຮອດໄທ້ພະຍາລາດອິນຕາແລ້ວພີ່ນ້ອງ. ອັງກິດຈັດການແບບງຽບໆ ຕັດທໍ່ນ້ຳລ້ຽງບັກຮຸນເຊັນ. ມຶງຊິໄປທາງໃດ? ມຶງຊິປ່ຽນຫຼືບໍ່ປ່ຽນ? ມຶງຊິເອົາຫຼືບໍ່ເອົາປະຊາທິປະໄຕນີ້ ໂລກເອົາໃຫ້ແລ້ວ. ຄັນບໍ່ເອົາກໍອອກຈາກອຳນາດໄປ ຈັບ. ຮຸນມານິດໄປທາງໃດ? ຮຸນມານິດເຈົ້າຕ້ອງຮ່ວມມືກັນກັບສຳເລັງສີ. ສຳເລັງສີມາເປັນນາຍົກ ປ່ຽນອຳນາດການປົກຄອງເປັນປະຊາທິປະໄຕ, ເຮັດເພື່ອປະຊາຊົນ, ທຳເພື່ອປະຊາຊົນ, ດ້ວຍປະຊາຊົນ, ຈາກປະຊາຊົນ. ຂ້າພະເຈົ້າຮູ້ຈັກທ່ານສຳເລັງສີດີ, ໄດ້ກິນເຂົ້າກັບທ່ານຄັ້ງໜຶ່ງ, ນັ່ງພາເຂົ້າກັບທ່ານ ແລະ ໄດ້ໂອ້ລົມ. ຂ້າພະເຈົ້າໄດ້ຍື່ນເອກະສານໃສ່ມື, ຂໍໃຫ້ທ່ານບຸກສູ້ຕໍ່ໄປ. ວັນໜຶ່ງມັນຕ້ອງບໍ່ລອດ. ນີ້ແຫຼະພີ່ນ້ອງ. ດັ່ງນັ້ນ ທ່ານສຳເລັງສີປະກາດຕັ້ງລັດຖະບານພັດຖິ່ນ, ຂໍຄວາມຊ່ວຍເຫຼືອຈາກອາເມລິກາ, ຈັດການຮຸນເຊັນ. ສຳເລັງສີຊິເຂົ້າມາປົກຄອງ, ຊິຮ່ວມມືກັບອາເມລິກາ. ນີ້ ແລ້ວຖາມວ່າດີບໍ່? ແນ່ນອນແຫຼະ. ອັງກິດເອົາເງິນມາຈ່າຍທະຫານ, ທະຫານເງິນເດືອນໄດ້ 900 ບາດ, ໄດ້ 500 ບາດ. ທະຫານຂະເໝນ, ຕຳຫຼວດກໍປ່ຽນຂ້າງແລ້ວດຽວນີ້. ຕຳຫຼວດໄປປົກປ້ອງທ່ານສຳເລັງສີໃນອີກບໍ່ນານ, ແນມເບິ່ງໂລດ. ທະຫານກໍຊິແຕກໄປນຳສຳເລັງສີເບິດ, ປະຊາຊົນກໍຢູ່ຂ້າງສຳເລັງສີເບິດ. ຮຸນເຊັນຊິໄປທາງໃດ? ເຈລະຈາຄວາມຢູ່ລອດບາດນີ້ນະ. ຂໍເຈລະຈານຳສຳເລັງສີວ່າ ຂໍໃຫ້ຮັກສາໄວ້ແດ່, ຮັກສາມິດຕະພາບໄວ້ເດີ, ຄັນຊິເຂົ້າມາກໍໄດ້, ຢ່າຂ້າຢ່າແກງກັນໄດ໋, ເຮົາຂໍຢູ່, ເຮົາຂໍຮ່ວມໄມ້ຮ່ວມມື. ຖ້າເຮົາຊິໜີໄປຕ່າງປະເທດກໍບໍ່ລອດ, ເຮົາຊິຢູ່ນີ້ແຫຼະ, ແລກປ່ຽນກັບຄວາມສະຫງົບ, ແລກປ່ຽນກັບຄວາມຮ່ວມມື. ສຳເລັງສີກໍຟັງຢູ່, ໂອ້ ບອງເອີຍ, ໂອນເອີຍ, ບອງເອີຍ, ນະ. ເຈບານາ ບອງເອີຍ, ໄດ ເປັນແນວນັ້ນແຫຼະ. ອອດເຕ ອອດມຽນເຕ ອອດມຽນເອີຍ ບອງເອີຍ. ສຳເລັງສີວ່າ ອອດມຽນເອີຍ, ຟັງຄັກໆເດ້. ອອດມຽນເອີຍເດ້ ສຳເລັງສີບອກ. ບໍ່ມີຫຍັງລູກພີ່, ຢູ່ໄດ້ນະລູກພີ່ນະ, ລູກພີ່ຮຸນເຊັນຢູ່ນະ. ຕອນໄລ່ຜົມເຂົ້າໜີຈາກປະເທດ ໄລ່ຂ້າໄລ່ແກງ ຜົມກໍປົບໜີຈາກທ່ານນັ້ນແຫຼະ. ຕອນນີ້ທ່ານກໍຈະປົບຜົມໄດ້ໄໝ? ໃຫ້ຜົມເອົາຄືນໄດ້ໄໝ? ເດ້ ສຳເລັງສີວ່າ ຜົມເອົາຄືນໄດ້ໄໝເດ້? ອັນນີ້ແຫຼະເພິ່ນວ່າ ນ້ຳບົກມົດກິນປາ, ນ້ຳມາກມາປາກິນມົດ. ວ່າເພິ່ນກະດັດໂຕພັດແຫ້ງກະດໍ້, ວ່າເພິ່ນກະດໍ້ ຈໍ້ກໍພະນັງຕໍ, ພີ່ນ້ອງເອີຍ, ພີ່ນ້ອງເອີຍ. ຟັງຄັກໆໄດ໋, ຄົນລາວທັງປະເທດ, ຄົນລາວທັງໂລກ, ພວກເຈົ້າຄິດວ່າຈະເລີນແລ້ວ, ດີແລ້ວ, ລະບອບນີ້ດີແລ້ວ, ເຂົາດີແລ້ວ, ແຕ່ພວກເຈົ້າເຫັນດີນຳໃຜ? ເຫັນດີນຳໂຈນ, ເຫັນດີນຳມາເຟຍ. ເຫັນຫຍັງ? ເຫັນຫອຍ. ກັບໄປເຫັນຫອຍແລ້ວຍ້ອງວ່າ ໂອ້ຍ ດີຫຼາຍ, ໂຕດລຳ, ເດືອກໂລຍ, ແດບລຳ. ເປັນຈັ່ງຊັ້ນແຫຼະ. ຫອຍກໍຫອຍໃຫຍ່ພຸ້ນນ້ອງ. ຫອຍເມືອງລາວ. ເຂົາເຈົ້າໂລດເປັນແນວນັ້ນ. ພວກລາວນອກນີ້ເປັນບ້າ. ເປັນບ້າໃດ໋. ໜີຕາຍມາແລ້ວຍັງບໍ່ຮູ້ຈັກວ່າມັນຊົ່ວມັນເລວຈັ່ງໃດ. ໜີຕາຍລອຍຂ້າມນ້ຳຂ້າມໃນມາແລ້ວ ເສຍສະຕິ. ສະຕິຟັ່ນເຟືອນພີ່ນ້ອງ. ຖ້າລາວ ກຳປູເຈຍປ່ຽນໄປແນວປະຊາທິປະໄຕບໍ່ເຕັມຕົວ, ໄທເດ້ເບິ່ງຕາຄ້າງ, ທຸງຊ້າງສາມຫົວກັບມາແລ້ວ, ປະຊາຊົນໄທງົງກັບກັນທັງປະເທດ. ຄົນໄທເພິ່ນບໍ່ງົງດອກ, ເພິ່ນປັບໂຕໄດ້ເດີ ທ່ານເທນເດີ, ເພິ່ນປັບໂຕໄດ້. ຄົນໄທຄົນດີກໍຫຼາຍເຍອະ. ດັ່ງນັ້ນ ຄົນດີກໍຕ້ອງປົກປ້ອງປະເທດຂອງທຳມະດາ. ເພິ່ນບໍ່ງົງນຳເຮົາດອກ, ເພິ່ນນັ້ນແຫຼະຊິຊ່ອຍເຮົານັ້ນນະ. ເຮົາໄປເຮົາກໍຊິຜ່ານເພິ່ນນັ້ນແຫຼະ. ປະເທດໄທນີ້ນະ ເປັນປະເທດຫຼັກ, ເຖິງຈະມີລຸ່ມບ້າງ, ສູງບ້າງ, ໜາວບ້າງ, ຮ້ອນບ້າງ, ແຕ່ກໍຢູ່ໄດ້. ຄົນໄທຍັງເປັນຕື່ນຕົວທາງການເມືອງເຍອະ. ຄົນໄທເຂົາຈະປັບຕົວໄດ້, ປະຊາຊົນໄທເຂົາຈະປັບຕົວໄດ້ນະ. ລັດຖະບານໄມ່ດີໄມ່ກ່ຽວ ປະຊາຊົນໄທເຂົາເຂັ້ມແຂງ. ເຂົ້າໃຈແລ້ວບໍ່? ຄົນລາວຕ້ອງເບິ່ງເປັນຕົວຢ່າງ, ເບິ່ງຄົນໄທເປັນຕົວຢ່າງ. ພວກເຈົ້າຢ່າໄປຄຽດກະແນະກະແໜຄົນໄທນະ, ພວກເຈົ້າຢ່າໄປຄິດ ພວກເຈົ້ານັ້ນ. ໃຫ້ພວກເຈົ້າເບິ່ງຄົນໄທທັງປະເທດ. ແມ່ນ ລັດຖະບານບາງເທື່ອໄປບໍ່ຖືກທາງ, ຄົນໄທເຂົາຮູ້. ນີ້ ພີ່ນ້ອງປະຊາຊົນໄທເຂົາຮູ້, ເຂົາຮຽນການເມືອງ, ເຂົາຕິດຕາມການເມືອງ, ເຂົາເອົາໃຈໃສ່, ເຂົາຮູ້ຈັກວ່າການເມືອງດີ ຢູ່ດີກິນດີ. ຖ້າການເມືອງໄມ່ດີ ປະຊາຊົນກໍເດືອດຮ້ອນ, ເຂົາຮູ້. ພວກເຈົ້າບໍ່ຕ້ອງກະແນະກະແໜປະເທດໄທນະ. ໃຫ້ພວກເຈົ້າເຂົ້າໃຈໄວ້, ປະເທດໄທນັ້ນເປັນທີ່ເພິ່ງສຸດທ້າຍຂອງຄົນໃນເອເຊຍ. ເຂົ້າໃຈແລ້ວບໍ່? ເຖິງມັນຈະມີຫຍັງກໍຕາມ, ຄົນໄທເຂົາລຸກຂຶ້ນສູ້, ເຂົາກໍສູ້ຄືກັນກັບລາວ, ລາວກໍສູ້ຄືກັນກັບເຂົາ. ດັ່ງນັ້ນ ລາວຈຶ່ງຮ່ວມມືກັບປະຊາຊົນໄທ ປ່ຽນແປງເປັນປະຊາທິປະໄຕ. ອັນນັ້ນແມ່ນຖືກຕ້ອງ. ບໍ່ແມ່ນຈະໄປຄຽດໃຫ້ນັ້ນ ຄຽດໃຫ້ນີ້. ບໍ່ມີ, ເຮົາບໍ່ມີຢູ່ໃນໃຈອັນນັ້ນເດີ. ດັ່ງນັ້ນພີ່ນ້ອງ, ສິ່ງທີ່ນັກການເມືອງບໍ່ດີໄປເຮັດ, ຈະເປັນໄທ, ຈະເປັນຂະເໝນ, ຈະເປັນລາວກໍຕາມ, ພວກນັ້ນກໍໄປຮັບກຳ. ຄົນໄທເປັນຄົນສະຫຼາດ, ໃຊ່, ເຂົາຕິດຕາມການເມືອງ, ເຂົາຮຽນຮູ້ການເມືອງ, ເຂົາມີຫຼາຍກຸ່ມຫຼາຍພວກ. ຖ້າພວກນີ້ໄມ່ດີ, ພວກນັ້ນກໍອອກມາ. ນີ້ ອັນນີ້ລາວຍັງມີທີ່ເພິ່ງ, ແຕ່ລາວນີ້ຕິ ຄົນລາວມີໃຄເພິ່ງລະ? ໃຫ້ອອກມາແຄ່ນັ້ນກໍຍັງອອກມາໄມ່ໄດ້. ໄມ່ມີຄວາມສາມາດທີ່ລຸກຂຶ້ນມາຕໍ່ວ່າຕໍ່ຂານອະໄລ. ຊິຕາຍມາກໍແລ່ນໄປເມືອງໄທ, ໄປຂໍເພິ່ງບາລະມີ, ໄປຂໍທຳງານ. ແລ້ວພວກເຈົ້າຍັງຊິຂີ້ໃສ່ໝໍ້ເຂົ້າໝໍ້ແກງຢູ່ຫວາ? ລູກຫຼານພວກເຈົ້າ, ພວກເຈົ້າຊິຕັດໂຕເອງຫວາ? ນັ້ນລະ. ລັດຖະບານທຳອະໄລກໍຊົມເຊີຍແມ່ນບໍ່ ມາມ່າ? ນີ້ ດັ່ງນັ້ນພີ່ນ້ອງ ພົມມະສິດບໍ? ພົມມະສິດເສນາບໍ? ໂອ້ຍ ອັນນັ້ນກໍແກວຄືກັນ. ມັນແກວຄືກັນ, ຜູ້ໃດມາຄືເກົ່າແຫຼະ, ຄັນບໍ່ມີປ່ຽນແປງລະບອບຫັ້ນເດີ ລາວນັ້ນ. ດັ່ງນັ້ນເຮົາຕ້ອງເຂົ້າໃຈເດີ ການເມືອງໃນໂລກນີ້ນະ, ອັງກິດກັບອາເມລິກາເຂົາບີບຂະເໝນແລ້ວ, ເຂົາຕັດຂະເໝນກ່ອນ. ທີ່ຈິງແລ້ວເຂົາຊິເອົາບັກເຈົ້າເຫວີຍພຸ້ນກ່ອນ. ບັກເຈົ້າເຫວີຍນັ້ນເປັນເຈົ້າພໍ່ບັກນັ້ນ, ບັກເຈີນເຈີນນັ້ນນະ, ເຊີນເຈີນ ເຊີນເຈີນນະ, ບັກນັ້ນເປັນເຈົ້າພໍ່ບັກນັ້ນອີກພຸ້ນນະ. ບັກນັ້ນເປັນລູກນ້ອງ ເຈົ້າເຫວີຍຢູ່ທາງຫຼັງເບິດ. ມັນຢູ່ເມືອງລາວພີ້ ບັນຊາການ ຢູ່ຕົ້ນເຜິ້ງພີ້. ມັນເກີດຕົ້ນເຜິ້ງກ່ອນຢູ່ຂະເໝນເດີ ພີ່ນ້ອງເດີ. ດັ່ງນັ້ນກອງບັນຊາການມັນຢູ່ພີ້ ທຳລັບໆລີ້ໆ. ລັດຖະບານລາວຍ້ອງຍໍຊົມເຊີຍມັນຢູ່ພີ້. ອາເມລິກາໃສ່ບັນຊີດຳຕັ້ງແຕ່ພີ້ ນຳບັກເຈົ້າເຫວີຍພີ້. ດັ່ງນັ້ນເວລາເຂົາຈັດການຂະເໝນແລ້ວ ເຂົາກໍຈັດການລາວຕໍ່ໄປ. ແນ່ນອນໂລດອັນນີ້ນະ, ນ້ຳບົກໝົດກິນປາ, ນ້ຳມັ່ງມາປາກິນໝົດ ພີ່ນ້ອງ. ເຖິງຈົນຕາແຈແລ້ວເດີ. ມັນຈົນຕາແຈແລ້ວ. ລາວແດງດຽວນີ້ຮ້ອນເຄືອງແລ້ວ. ໄດ້ຂ່າວວ່າ ພວກແກ້ງຄໍເຊັນເຕີ ພວກຫຼອກລວງ, ພວກຄາດຕະກຳ, ຄາດຕະກອນ ແລ່ນເຂົ້າມາແຜ່ຢູ່ລາວຕັ້ງດົນແລ້ວ. ດຽວນີ້ເອົາເງິນໄປຝາກ, ໄປລ້າງເງິນ. ຂ່າວຂອງບຶງການບອກວ່າ ຂ່າວໃດ? ຟັງຄັກໆໃດ. ພີ່ນ້ອງຟັງຂ່າວຢູ່ບໍ່? ມີຂ່າວຄົນລາວດອກເວົ້ານັ້ນ. ມີຂ່າວລາວເວົ້າ, ຂ່າວໄທກໍເວົ້າ, ແຕ່ຂ້າພະເຈົ້າຊິເອົາຂ່າວລາວມາເວົ້າເດີ, ໃຫ້ພີ່ນ້ອງຟັງ, ໃຫ້ພີ່ນ້ອງຟັງ. ໄທບຸກຈັບເຄືອຂ່າຍຟອກເງິນຂ້າມຊາດລາຍໃຫຍ່ທີ່ເຊື່ອມໂຍງກັບແກ້ງຄໍເຊັນເຕີ ແລະ ໃນປັດຈຸບັນນີ້ກໍກຳລັງຂະຫຍາຍຜົນຫາເຈ້ນາງທີ່ເປັນນາຍທຶນຄົນລາວ ແລະ ເປັນຜູ້ຢູ່ເບື້ອງຫຼັງ. ງານ ອັນນີ້ເວົ້າແຕ່ໜ້ອຍດຽວ, ແຕ່ຂ່າວໄທເວົ້າເຍີະ. ລຸງຈະເອົາເທົ່ານີ້. ເງິນໄປລ້າງໄປຟອກ ມັນບໍ່ແມ່ນແຕ່ເທົ່ານີ້, ມັນຫຼາຍກວ່ານັ້ນ.